ପାକିସ୍ତାନ ର ବମ୍ ରେ ନାହିଁ ଦମ୍। ବମ୍ ବିକିବାକୁ ବାହାରିଲାଣି ପାକିସ୍ତାନ, ହେଲେ ପାକିସ୍ତାନ ର ପରମାଣୁ ବମ୍କୁ ନେଇ ଡରାଉଛି କଂଗ୍ରେସ। କଂଗ୍ରେସ ର ପାକିସ୍ତାନ ପ୍ରେମକୁ ନେଇ ଓଡ଼ିଶାରୁ ପୁଣି ବର୍ଷିଲେ ମୋଦି। କଂଗ୍ରେସ ର ପୁରୁଖା ନେତା ମଣିଶଙ୍କର ଆୟରଙ୍କ ପାକିସ୍ତାନୀ ସମର୍ଥିତ ବୟାନ ପରେ ବିଜେପିର ନେତାମାନଙ୍କର କଡ଼ା ପ୍ରତିକ୍ରିୟା ଜାରି ରହିଥିବା ବେଳେ ମେ 11 ଓଡ଼ିଶାର କନ୍ଧମାଳରୁ ମଣିଶଙ୍କର ଆୟରଙ୍କ ସମେତ ପୁରା କଂଗ୍ରେସ ଦଳକୁ କଡ଼ା ଟାର୍ଗେଟ୍ କରିଛନ୍ତି ପ୍ରଧାନମନ୍ତ୍ରୀ ମୋଦି। ପାକିସ୍ତାନର ପରମାଣୁ ଶକ୍ତିକୁ ନେଇ ନିଜ ଦେଶକୁ ଡରାଉଛି କଂଗ୍ରେସ। ପାକିସ୍ତାନ ପାଖରେ ବମ୍ ଅଛି ଏକଥା କହି ଦେଶବାସୀଙ୍କୁ ଭୟ ଦେଖାଉଛି କଂଗ୍ରେସ। ନିଜ ଦେଶକୁ ତଳକୁ କରିବା କଂଗ୍ରେସର ସବୁବେଳର ନୀତି ରହିଆସିଛି। ସାଥିଓ, ଏକ ବହୁ ଦିନ ଥା ଜବ ଭାରତ ନେ ଦୁନିଆକୁ ଅପନେ ସାମର୍ଥ୍ୟ କା ପରିଚୟ କରବାୟା ଥା, ଔର ଦୂସରି ତରଫ ଏକ କଂଗ୍ରେସ କି ସୋଚ। କଂଗ୍ରେସ ବାର ବାର ଅପନେ ହି ଦେଶ କୋ डराने की कोशिश करती है। वो कहते हैं संभल के चलो, पाकिस्तान के पास एटम बम है, पाकिस्तान के पास एटम बम है, पाकिस्तान के पास एटम बम है। ये मरे पड़े लोग ये देश के मन को भी मार रहे हैं जी। और कांग्रेस का हमेशा ऐसा ही रवैया है। पाकिस्तान रो परमाणु बम को नहीं कांग्रेस भय देखाउथिबा बेले पाकिस्तान रो बम रे दम नहीं। पाकिस्तान रो परिस्थिति एते खराब जे बम बिकिबा को बाहरी छि। जेउ परमाणु बम को किनिबा को केही नहंती कही पाकिस्तान रो परमाणु बम शक्ति को परिहास करिसंती प्रधानमंत्री मोदी। ये जो पाकिस्तान के बम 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 की बातें करते हैं ना, आज तो पाकिस्तान का हालात ये है कि बम को संभालना कहाँ, वो भी उसके बस का रोग नहीं है। अब तो वो बम बेचने के लिए निकले हैं, कोई खरीदने वाला मिल जाए। और लोगों को मालूम है क्वालिटी में दम नहीं है, वो माल भी बिकता रही है। पाकिस्तान जदि परमाणु बम पकाइबो तबे कौन हेबो, तेणु पाकिस्तान सहित संपर्क ठीक रखिबा उचित बोली कांग्रेस नेता मणिशंकर को बयान परे आक्रामक मोड रे बीजेपी। ଆଜି ପ୍ରଧାନମନ୍ତ୍ରୀ ଓଡ଼ିଶା ଗସ୍ତ ସମୟରେ କନ୍ଧମାଳଠାରେ କଂଗ୍ରେସର ପୁରୁଣା ନେତା ମଣିଶଙ୍କର ଆୟାରଙ୍କ ବୟାନକୁ ନେଇ କଂଗ୍ରେସର ଚିରାଚରିତ ନୀତିକୁ କଡ଼ା ସମାଲୋଚନା କରିଛନ୍ତି। ଯଦି ଆପଣଙ୍କୁ ଆମ ଭିଡ଼ିଓଟି ଭଲ ଲାଗିଲା ତେବେ ଆମ ଚ୍ୟାନେଲକୁ ଲାଇକ୍, ଶେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ।